በስመ አብ ወወልድ ወመንፈስ ቅዱስ አሐዱ አምላክ። ወንጌል ዘሉቃስ ምዕራፍ 12። ወተጋብኡ ኀቤሁ አእላፍ ሰብእ እስከ ይትካየዱ በበይናቲሆሙ። ወአኀዘ ይበሎሙ ለአርዳኢሁ ቅድመ ተዐቀቡ እምነ ብሑኦሙ ለፈሪሳውያን ዘውእቱ አድልዎ። እስመ አልቦ ክዱን ዘኢይትከሠት ወአልቦ ኅቡእ ዘኢያስተርኢ። ወዘተናገርክምዎ በጽልመት ይትናገርዎ በብርሃን ወይሰማዕ፣ ወዘሂ አልሆሰስክሙ በእዝን ይሰብክዎ በአጽራሕ ወበአንሕስት። እብለክሙ ለክሙ ለአዕርክትየ ኢትፍርህዎሙ ለእለ ይቀትሉክሙ ነፍሳተክሙ፣ ወእምዝ አልቦ ፈድፋደ ዘይክሉ ገቢረ። ወባሕቱ አርእየክሙ ዘትፍርሁ። ፍርህዎሰ ለዘእምድኅረ ቀተለ ብቡሕ ሎቱ ይደይ ነፍሰኒ ወሥጋኒ ውስተ ገሃነም። እወ እብለክሙ ኪያሁ ፍርሁ። አኮኑ ኀምስ አዕዋፍ ይሠየጣ በክልኤ ጸሪቀ አሶርዮን ወኢአሐቲ እምኔሆን ኢትትረሳዕ በቅድመ እግዚአብሔር። ወለክሙሰ ሥዕርተ ርእስክሙኒ ኵሉ ኍሉቅ ውእቱ። ኢትፍርሁ እንከ እስመ እምብዙኅ አዕዋፍ ትኄይሱ አንትሙ። እብለክሙ ኵሉ ዘየአምን ብየ በቅድመ እጓለ እመሕያው አአምኖ አነሂ በቅድመ መላእክተ እግዚአብሔር። ወዘሰ ክሕደኒ በቅድመ እጓለ እመሕያው እክሕዶ አነሂ በቅድመ መላእክተ እግዚአብሔር። ወኵሉ ዘነበበ ቃለ ፅርፈት ላዕለ ወልደ እጓለ እመሕያው ይትኀደግ ሎቱ፣ ወዘሰ ነበበ ቃለ ፅርፈት ላዕለ መንፈስ ቅዱስ ኢይትኀደግ ሎቱ ኢበዝ ዓለም ወኢበዘይመጽእ ዓለም። ወሶበሂ ይወስዱክሙ አዕዋዳተ ወኀበሂ መላእክት ወነገሥት ወመኳንንት ኢተሐልዩ ዘከመ ትብሉ ወዘከመሂ ትትናገሩ፣ እስመ መንፈስ ቅዱስ ውእቱ ዘይነብብ በላዕሌክሙ ሶቤሃ። ወይቤሎ አሐዱ እምሕዝብ ሊቅ በሎ ለእኁየ ይክፍለኒ ርስትየ። ወይቤሎ እግዚእ ኢየሱስ አንተ ብእሲ መኑ ሤመኒ ከፋሌ ወመኰንነ ላዕሌክሙ? ወይቤሎሙ ዑቁ ወተዐቀቡ እምነ ኵሉ ትዕግልት እስመ አኮ በአብዝኆ ንዋይ ዘየሐዩ ሰብእ። ወመሰለ ሎሙ ወይቤሎሙ አሐዱ ብእሲ ባዕል ዘሠምረ ሎቱ ተግባሩ ወደለዎ ብሔር። ወሐለየ በልቡ ወይቤ ምንተ እሬሲ ዘአልብየ? ኀበ እዘግብ እክልየ ወበረከትየ። ወይቤ ከመዝ እገብር እነሥት ዘትካት መዛግብትየ ወአሐንጽ ካልአ ዘየዐቢ እምኔሁ ወእዘግብ ህየ እክልየ ወበረከትየ። ወእብላ ለነፍስየ ኦ ነፍስየ ብኪ ብዙኅ በረከት ዘዘገብኩ ለኪ ንቡረ ዘየአክለኪ ለብዙኅ ዓመታት። አዕርፊ እንከሰ ብልዒ ወስተዪ ወተፈሥሒ። ወይቤሎ እግዚአብሔር ኦ አብድ በዛቲ ሌሊት ይነሥእዋ ለነፍስከ እምላዕሌከ ለመኑ እንከ ይከውን ዘአስተዳለውከ? ከማሁኬ ዘይዘግብ ሎቱ መዝገበ ዘኢኮነ እምእግዚአብሔር ብዕሉ። ወይቤሎሙ ለአርዳኢሁ በእንተ ዝንቱ እብለክሙ ኢተሐልዩ ለነፍስክሙ ዘትበልዑ ወዘትሰትዩ ወለሥጋክሙ ዘትለብሱ። እስመ ነፍስ ተዐጽብ እምሲሲት ወሥጋ የዐጽብ እምዐራዝ። ርእዩ እጕለ ቋዓት ዘኢይዘርኡ ወኢየአርሩ ወአልቦሙ መዛግብት ወኢውሳጥያት ወእግዚአብሔር ይሴስዮሙ። እፎ እንከ ፈድፋደ ትኄይሱ አንትሙ እምአዕዋፍ። መኑ እምኔክሙ ሐልዮ ዘይክል ወስኮ አሐደ እመተ በዲበ ቆሙ። ወሶበ ኢትክሉ ዘንተ ዘይቀልል ለምንት ትሔልዩ ዘየዐጽብ። ናሁ ጽጌያተ ገዳም ርእዩ ዘከመ ይልህቁ ኢይፈትሉ ወኢይጻምዉ። እብለክሙ ከመ ሰሎሞን ጥቀ ኢለብሰ ከመ አሐዱ እምእሉ በኵሉ መዋዕለ ክብሩ። ወለእመ ኮነ ሥርወ ጽጌ ዘዮም ሀሎ ወጌሠመ ውስተ እሳት ይትወደይ ከማሁኬ ይሬሲ እግዚአብሔር። እፎ እንከ ፈድፋደ ለክሙ ኦ ሕጹጻነ ሃይማኖት። አንትሙሂ ኢትኅሥሡ ዘትበልዑ ወዘትሰትዩ ወኢትትፋለሱ። እስመ ዘንተሰ ኵሎ አሕዛበ ዓለም ዘአፍአ የኀሥሥዎ። ወለክሙሰ የአምር አቡክሙ ከመ ተኀሥሥዎ ለዝንቱ ኵሉ። ወባሕቱ ኅሡ መንግሥተ እግዚአብሔር ወጽድቆ ወዝሰ ኵሉ ይትዌሰክ ለክሙ። ኢትፍራህ ኦ ንኡስ መርዔት እስመ ሠምረ አቡክሙ የሀብክሙ መንግሥቶ። ሲጡ ንዋየክሙ ወሀቡ ምጽዋተ። ግበሩ ለክሙ ቍናማተ ዘኢይበሊ ወመዛግብተ በሰማያት ዘኢየኀልቅ ኀበ ኢይረክቦ ሰራቂ ወኢያማስኖ ጻጼ ወቍንቁኔ። ወኀበ ሀሎ መዝገብክሙ ህየ ይሄሉ ልብክሙ። ወይኩን ቅኑተ ሐቌክሙ ወኅትወ መኃትዊክሙ። ወአንትሙኒ ኩኑ ከመ ዕደው እለ ይጸንሑ እግዚኦሙ እስከ የአቱ እምከብካብ፣ ከመ መጺኦ ወጐድጒዶ ያርኅውዎ። ብፁዓን እሙንቱ አግብርት እለ ይረክቦሙ እግዚኦሙ መጺኦ እንዘ ከመዝ ይገብሩ። ወይተግሁ። አማን እብለክሙ ከመ ይቀንት ሐቌሁ ወያረፍቆሙ ወያንሶሱ ማእከሎሙ ወይትለአኮሙ። ወእመኒ በካልእት ወእመኒ በሣልስት ሰዓተ ሌሊት መጽአ ወረከቦሙ ከመዝ ብፁዓን እሙንቱ እልክቱ አግብርት። ወዘንተ ባሕቱ አእምሩ ሶበሁ የአምር በዓለ ቤት እንተ ጊዜ ይመጽእ ሰራቂ እምተግሀ ወእምሐለወ ወእምኢያብርሀ ይክርዩ ቤቶ። ወአንትሙሂ ድልዋኒክሙ ሀልዉ እስመ በጊዜ ኢተሐሰብክሙ ይመጽእ ወልደ እጓለ እመሕያው። ወይቤሎ ጴጥሮስ እግዚኦ ለነኑ ትሜስል ዘንተ ምሳሌ አው ለኵሉኑ። ወይቤሎ እግዚእነ መኑ እንጋ ውእቱ መጋቢ ኄር ወምእመን ወጠቢብ ዘይሠይሞ እግዚኡ ላዕለ ኵሉ ሰብአ ቤቱ ከመ የሀቦሙ ሲሳዮሙ በበጊዜሁ። ብፁዕ ውእቱ ገብር ዘመጺኦ እግዚኡ ይረክቦ እንዘ ከመዝ ይገብር። አማን እብለክሙ ከመ ላዕለ ኵሉ ንዋዩ ያሜግቦ። ወእመሰ ይቤ ውእቱ ገብር እኩይ በልቡ ይጐነዲ አቲወ እግዚእየ፣ አቲወ እግዚእየ ይላል፣ ወይእኅዝ ይዝብጥ ወያመንዝዝ ደቀ ወአዋልደ ዘቤተ እግዚኡ ወይበልዕ ወይሰቲ ምስለ ሰካርያን ወይሰክር። ወይበጽሕ እግዚኡ ለውእቱ ገብር በዕለተ ኢተሐሰበ ወበጊዜ ኢያእመረ ወይመትሮ እማእከሉ ወያገብእ መክፈልቶ ምስለ እለ ኢየአምኑ። ወለገብርሰ ዘየአምር ፈቃደ እግዚኡ ወኢይገብር ወኢያስተዳሉ ዘከመ ይፈቅድ ብዙኅ መቅሠፍቱ። ወዘሰ ኢየአምር ለእመ ኢገብረ ውሑድ መቅሠፍቱ። ወለኵሉ ዘብዙኅ ወሀብዎ ብዙኀ ይትኀሠሥዎ ወለዘሂ ውሑደ አማኅፀንዎ ውሑደ ይትኀሠሥዎ። እሳተ አምጻእኩ ለብሔር ወምንተ እፈቅድ ዘእንበለ አንድዶታ። ወባሕቱ ብየ ጥምቀት ዘእጠመቅ ወጥቀ እትዔገሥ እስከ እፌጽማ። ወይቤሎሙ ለሕዝብ ይመስለክሙኑ ሰላመ ዘአምጻእኩ ለምድር። አልቦ እብለክሙ ዘእንበለ መጥባሕት ወፍልጣን። ወእምይእዜሰ ለእመ ኀምስቱ ሀለዉ ውስተ አሐዱ ቤት ይትፈለጡ ሠለስቱ እምክልኤቱ ወይትፈለጡ ክልኤቱ እምሠለስቱ ወይትፈለጥ አሐዱ እምካልኡ ወይትፈለጥ አብ እምወልዱ ወወልድኒ እምአቡሁ ወትትፈለጥ እም እምወለታ ወወለትኒ እምእማ ወሐማት እመርዓታ ወመርዓትኒ እምሐማታ። ወእምዝ ይቤሎሙ ለሕዝብ ሶበ ትሬእዩ ደመና ዘይዴምን መንገለ ዐረብ ዝናብ ለመጽኢ ከመዝ ይከውን ትብሉ። ወሶበ ይነፍኅ ነፋሰ አዜብ ሐሩር ለመጽኢ ከመዝ ይከውን ትብሉ። ኦ መድልዋን ለገጸ ሰማይ ወምድር ተአምሩ አመክሮቶ ወእፎ ኢተአምሩ አመክሮቶን ለእላንቱ መዋዕል። ወለምንትኑ ለሊክሙ ኢትፈትሑ ጽድቀ። ወሶበ ተሐውር ምስለ ዕድውከ ኀበ መልአክ ተዓረቅ በፍኖት ወሰልጥ ዘትፈድዮ ከመ ኢይትባጻሕከ ኀበ መኰንን ወመኰንን ይሜጥወከ ለወዓሊሁ ወወዓሊሁ ይሞቅሐከ። እብለከ ከመ ኢትወፅእ እምህየ እስከ ሶበ ትሴልጥ ደኃሪተ ገመስ ዘላዕሌከ።